दादा, ये आदमी ह मीटिंग जाहूं अइसे कहिस, अउ मीटिंग नइ सिराय हे, त अइसे लागथे ओकर मीटिंग ह। कइसे गा मास्टर? का हो गे वो? तहूं त गे रहे का गा मीटिंग? गे रहेंव ना। काय सरपंच ह मीटिंग बलाय रहिस हे दादा? हो। त ते घर आ गे त वो बला के लानथे नहीं गा? अरे भाई, तोर घर वाला ह पंच हे वो। तोहर काली रायपुर जाबो कहिके बातचीत होवत रहिस हे। ले, घर में 1 रुपया पइसा नइ हे, ये रायपुर जाय बर मर जाथे। या, त सरपंच हर तो ओकर खर्चा में लेगथे वो पंचायती काम से। नहीं गा, अपन खर्चा में लेगथे, मैं मानत हंव, लेकिन अपन पाकिट में कम से कम 100-150 रुपया नइ रही त थोड़े न बनही। त ते हर नइ देबे वो? घर में 1 रुपया पइसा नइ हे गा, ईमान से कोई डहर काम काज करे जाय अइसे कहिथंव, त माने नहीं आदमी ह। जब देख सरपंच घर में डेरा रहे, ए गांव भर में उहिच पंच बने हे त अइसे लागथे, अउ पंच मन ला बलातिस नहीं गा, उहिच ला खाली बलावत हे। कइसे करबे, सरपंच के खास आदमी हे ओहर। मानत हंव गा, खास आदमी हे तेला, अउ जब तक एला बलाय नइ जाहूं ना, तब तक नइ आय आदमी ह। उहें एको पौवा दारू वारू दे देहूं, पी के लड़र बड़र गोठियावत होही, अउ का करही? ए मोर बइहा के नदिया म डेरा, हाय रे मोर राजा के सरपंच घर म डेरा। ए अमली के पान घने घेरा रे, मोर बइहा के नदिया म डेरा। अमली के पान घने घेरा रे, मोर बइहा के नदिया म डेरा। तेंदू के लाठी चुनेरा भइगे रे। तेंदू के लाठी चुनेरा भइगे रे। तेंदू के लाठी चुनेरा भइगे रे। परदेसिया के बोली गुनेला भइगे रे, गुनेला भइगे रे। ए अमली के पान घने घेरा रे, ओ बइहा के नदिया म डेरा। अमली के पान घने घेरा रे, ओ बइहा के नदिया म डेरा। ए विजय! का होगे गा? हमर घर में रखा। तुंहर घर के देखे हो ना? कहाँ गे गा? तोला त खोजत हे गा। मोला? हव। कहाँ गे हे? सरपंच घर डहा गे हे। तोही ल खोजत खोजत। सरपंच घर? हव। आई। अरे मोला बताओ नी। अरे कहाँ गे वो? ए, एती ले आथन त एती ले चिल्लाथे, तइसे लागत हे। ये आदमी हा कभू देखबे त घर के बुता काम ला चेत लगा के नइ करिस। ये दाई मोर करम फाट गे, बीड़ी पियत हे तइसे लागत हे। ये आदमी कभू गांजा घलो पियत होही। या? आई? कहाँ गे वो? ये दादा, बीड़ी पीथस का वो? नहीं। नइ पियत हस? नहीं। त रात को, हैं? अतका बेरा ले गे हस, काय करत रहे अतका बेरा ले? कइसे, काय हम धुंगिया धुंगिया लागथे वो? नहीं, कुछ नहीं है। कुछ नहीं है? हाँ, हाँ। त रात को। ये दे तो बीड़ी पियत हस, मुंह ह तो जर जाही। कहाँ पिया हवं? कहाँ पिए हंव कहिथस? नहीं। मुंह ह जर जाही वो। वाह, नहीं पिया करता। नहीं पिए के करत हस। कहाँ पिया हंव? मैं कहाँ पिया हंव? कहाँ है? नहीं है। नहीं है। आई त का है? ये दे देख ले। ये आदमी देखत हस। एला फेंक वो, ठीक अकन ले बस्सात हे। ले, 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 ये दे, देख ले, देख। कहाँ गे रहे? मोला कहाँ गे रहे कहिथस? सब झन मीटिंग ले आ गे, त काय सरपंच घर में मोर हाड़ा ल हबदत रहे? त कइसे सरपंच घर में तोर हाड़ा ल राखे रहे? हैं? वइसने नहीं कहत हँव। हाँ, कइसे? घर के बुता काम ला चेत लगा के नहीं करबे, त का इसने बइठे बइठे खाबे? बइठे बइठे? हाँ। त कोने कोंकरे कोंकरे खाथे? ये दादा। अरे बइठ के नहीं खाबे त कोंकर के खाबे? तोला वइसने नहीं कहत हँव जी। भांचा को। कइसे आदमी ते हवा? हगा ये मोर जी कही का? ये मोर माई लोगन मोला जी कही। ते मोर मामी आस। तोला वइसने नहीं कहत हँव गा। भांटो का। कइसे आदमी हे कहत हँव? अरे त मोला गा कबे, जी कबे? हमर छत्तीसगढ़ राज मा, हाँ? ए जी कहाँ जावत हा? ए गा कहाँ जात हा? अइसे ही कहिथे। तोला जी नहीं कहँव ना, गा नहीं कहँव त काय कहिहूँ? अब कुछु कहत नहीं बने। अउ काय कहत बनही? काय कहत बनही? कहाँ गे रहे हो? नहीं कथे। हो के बर शरम लागत हे। कहाँ गे रहे जी भांचा? कहाँ जाबे गा भांटो या? त कहाँ गे रहे हो? हाँ, अइसे कहे कर। राजा। ए! राजा कहिके फंसाबे मोला। ये राजा के सब पइसा बर कूदही त कइसे करिहूँ? त काय कहिस सरपंच ह? वाह, रायपुर जाबो कहिसे, पइसा उइसा हे त दे। रायपुर जाबो कहिसे? हाँ। रायपुर जाबो कहिसे? हाँ। ये दाई। हाँ, मैं तोर दाई हूँ। मोला ए दाई कथे, ये दे दाई आगे। रायपुर जाबो कहिस त महूँ जातेंव, अइसे कहिथे। वाह, ते जाबे त कइसे करबे वो? कइसे होगे? वाह, सरपंच हम एक साथ जाबो। हाँ। एक सीट में दुनों बइठबो। हाँ। अउ ते का जहर रबे। आई, बइठत नहीं बने। नहीं बने ना। पइसा हे त दे, मैं जाहूँ रायपुर। पइसा? हाँ। पइसा घर में नहीं हे जी, 100 रुपया राखे हँव, तेल लानहूँ कहिके। 100? 100 राखे हँव। हाँ, त ओतका म बन जाही, दे रे। बन जाही 100 में? हाँ, दे, दे, दे। एक काम कर ना। का काम? एती आ, एती आ। 100 ला ले जा। हाँ। अब मोर बर साड़ी लान देबे। हाँ? 100 ला ले जा, मोर बर साड़ी लानबे। हाँ, हाँ। अउ ब्लाउज लानबे। ब्लाउज। अउ साया। अउ साया। अउ कंगन घलो लानबे। कंगन। हाँ। त वो 100 भीतर में क्या देथस? आई, वो 100 भीतर में? वो 100 भीतर में? हाँ। ताले तो बड़ पइसा बाँचही। कम बाँचही गा? 100 रुपया ला देते, साड़ी आनबे, साया आनबे, कंगन आनबे, ब्लाउज आनबे, बब्बा रे पइसा रे। त रायपुर में सस्ता रहिथे कहिथे का? ओने सस्ता मिले, पिकअप धर धर के जातिन, ओतका सस्ता मिलही? नहीं मिले। नहीं मिले। एक बात कर ना जी। हाँ। ते आखिर जात हस रायपुर ना? हाँ। त मान लो जाए, मैं मंगाहूँ तइसने लानबे। हाँ, ले बता। जे दिन तैं हम तोर घर में मोला गौना करा के लाने। लाने। तब मोर मुँह देखौनी काय दिहा कहे रहे? का देखौनी? मोर मुँह देखौनी। मुँह देखौनी? हाँ। तब काला दिहों? कइसे होगे? तोर मुँह ला तो देख डारे ने। ये तो नहीं देखे ले दे रथे। मुँह देखौनी ला देख ले लागथे। दे लागथे। हाँ। का लागही? का लागही? सांटी। हाँ? सांटी। ए, त मोला काली नहीं बताय रहते वो। वाह, 15 ठा काट के छोड़ देहों। ये दादा, रात होते काय सांटी समझत हस? अमली के। ये दाई, मैं मर गेंव दादा। अमली के सांटी ल मैं काय करहूँ? ते का करबे, तिही जान। अमली के सांटी नहीं कहत हँव मोर जोड़ी। अइसने घोड़ी कहिके ऊपर में चढ़बे। या? का सांटी? ये दे गोड़ में पहिने के सांटी दिस ना। हाँ, तो वो तो पिंधे हस। ये जुन्ना होगे जी। त निरमा में धो दे नी। निरमा में धोहूँ तब नावा सही थोड़े दिखही। तो लानेच लागही। लाने लागही, लान देबे। लान देहूँ, लान। लान दे। हाँ, लान दे। सही। हाँ, रायपुर जाबो कहिसे। रायपुर जाबो कहिसे ना? हाँ। त आखिर जात हस रायपुर, त उधार ले सुपेला बजार ले लान देबे। लान देहूँ। हाँ। हाँ, ठीक हे, लान दे। लान दे ना। एती आ। काय? ए तोर बर लेहूँ मैं गोड़ के सांटी। सही में हो। ए तोर बर लेहूँ मैं गोड़ के सांटी। पहिने के आशा वही बैठी तोला। पहिने के आशा वही बैठी तोला, मन ला झन कर उदासी। मोर बर ले दे गोड़ के सांटी, मोर बर ले दे गोड़ के सांटी। करिहा म करधन तोला पहिराहूँ, गली खोर में तोला मैं रेंगाहूँ। ए करिहा म करधन तोला पहिराहूँ, गली खोर में तोला मैं रेंगाहूँ। सही हो। अउ देखो यहाँ तोला देख के जलही। देखो यहाँ तोला देख के जलही, अउ जलही ओकर छाती। मोर बर ले दे गोड़ के सांटी, तोर बर ले दे गोड़ के सांटी। काय? शादी लानहूँ ते तो लानहूँ रे। हाँ। जल्दी खाना बना हे तो दे, मैं रईपुर जाहूँ, जल्दी दे। खाना? हाँ, खाना दे ना वो तो जब जाहूँ रईपुर। देख ना, बोरिंग ह बिगड़ गे हे, वहाँ बस्ती पारा जाए लागत हे, छे पारा। बस्ती पारा जाबे? हाँ, बिगड़ गे हे, 4 दिन हो गे बोरिंग ह। 4 दिन हो गे? हाँ, उहाँ पानी लाने लागथे, ते घर में रहिते त अतका बेर ले लानते। तभी घर में पानी नहीं है? नहीं है पानी एको बूंद। अरे, ए दिन के 8 बज गे अउ घर में पानी नहीं है। त खाना के का हो, 10 मिनट में बना दे हमें। वो कैसे 10 मिनट बनही? त गैस में बनाहूँ त 10 मिनट में नहीं बनही? का में बनाबे? गैस में बनाहूँ। ए, हमर घर गंजी पीतल नहीं है रे। ये तो दा। अरे गैस में बनाबे, धुंगे तो लागही रे। वैसने नहीं कहत हँव, यानी कि चूल्हा जलाए नहीं लागे। चूल्हा जलाए बर नहीं लागे? नहीं लागे। आगी बारे बर लागही। या। कैसे अलगे लेड़गाच मुँह हस का हो? चूल्हा नहीं जलाबे त आगी ल बारबे का? सिलेंडर गैस में हवा में बनाहूँ त तुरंत बन जाही। हवा में? हाँ। हाँ, तो अभी नहीं बने हे। नहीं बने। मैं आवत हूँ पानी लेके, मान लो जाए लेट हो जाही ना, त आ जाबे। हाँ। ठीक है, देखे ला आबे। हाँ, जल्दी आबे। हाँ, जल्दी आत हूँ। जल्दी आबे। हाँ, हो जल्दी आत हूँ। अबे, जल्दी आबे। अबे, जल्दी, जल्दी। कैसे दबात हस का वो? जल्दी आबे कहे वो। हाँ, हाँ, हीरालाल सोबत्री कोकड़ी जी, कोकड़ी के रहने वाले, उसके प्यारे प्यारे दोस्त 20 रुपया पुरस्कार में दिया है। उसके प्यारे प्यारे दोस्तों, साहिबानों, मैं तहे दिल से शुक्रिया अदा करता। କାହିଁ କଲେ କହୁଛେଁ, ଦେଖ ତ ଏତ୍କି ବେଲେ ହେଲାନ, ଇ ଦୁକାନ ଟିକେ ପଠେଇଛେ ଯେ 3 ଘଣ୍ଟା କରୁଛନ୍ ବୁଆ, ମରି ଯାଏସିନ। ଏ ଦାଦା। ହଁ, କାନ୍ଦୁନି କହ। ଦାଦା। ହଁ, କହ। ତୋର ଜୁଏଁ କେ ଦେଖଲୁ କେଁ? ଦେଖିଛେଁ ବୋ ଦେଖବାରଟା, ଲେକିନ କାଣା କହେମି, କହେଲେ ସରି ଯାଉଛେ। କାଁ ହେଲା ଜି? ୟା ତାର କଥା କହିନେଲେ ତୁମର ଇଜ୍ଜତ ଯାଏସି ଗା, ହେଥିର ଲାଗି ମତେ ଟିକେ ଭଲ୍ ନ ଲାଗବାର। ଗାଲି ହେଇଛନ୍ କେ ତମର ସାଙ୍ଗେ? ଏଁ? ଗାଲି ହେଇଛନ୍ କେ? ଏ ବୁଆ, ସେ ବିଜୟ ଢୋଲ ଦିନ ତାର କେନ୍ତା ଇଜ୍ଜତ ଗଲା ଯେ, ନେନ ଦେଖଲୁ। ହଁ, ଯେ କେନ ଅଛନ୍ କହିଦେନ ଘା। ଏଁ? କେନ ଅଛନ୍? କେନ? ହଏ। ଏ ସେ ଭୂତେଲ ଛକେ ଥିଲା ବୋ। କେନ୍ ଦାନେ ଦଦା ତୁଇ ଠଗୁଛ ମେତା ଲାଗୁଛେ ମତେ। ନାଇଁ ଠକବାର। ମୁଇଁ ତୋର କଥା ବିଶ୍ୱାସ ନା, ତୁଇ ଗାଲି ହେଇଛୁ ହେତେ ଲଗେ ଯାଇ ତେହିଁ କହି ଦଉଛୁ। ନା, ବିଶ୍ୱାସ ନା କରବାର ବେଲେ ମାମୁ ଘର କେ ପଚରା। ହଁ, ଗାଲି ଝଗଡ଼ା ସବୁଦିନେ ଥିବା କାଏଁ? ମାମୁ, ଦେଖଲ କାଏଁ ତମେ? ଦେଖିଛେଁ ହେ, କହୁଛନ୍ ଯେ ଇମାନେ ଏଟା ସତ୍ ହେ। ହେ ଭୂତେଲ ଡିହି ଆଡ଼କେ ଯାଉଥିଲେ। ଭୂତେଲ ଡିହି? ହଏ, ହଏ। ଦେଖ ତ ମାମୁ, ଏନ୍ତା କରସନ୍ କାଏଁ, ହେଁ? ଘର ଛିନା ଅଛେ, ହେ କାହିଁ କରି ବୁଲୁଛନ୍ ଯେ, ମୁଇଁ ଦୁକାନ ଟିକେ ଯାଅ, ଚିନି ଟିକେ ନେଇକରି ଆବ କହେଲି। ହଁ। ହେ ଭୂତେଲ ଡିହି ମରୁଛନ୍, ଦେଖ ତ ଏନ୍ତା କରସନ୍ କାଏଁ? ଯେ ଯିଏ କହିଦେଲେ ତାହେଲେ ତାହାକେ ଗାଲି ଦେଉଛେ କହୁଛନ୍, ଇହାଦେ ଇମାନେ ତ ହେନ୍ତା କହୁଛନ୍ ବୋ। ହେଁ? ହଁ। ଯେ କିଛି କହି ନେବା ବେଲେ ତାହାକେ ଗାଲି ଦେଉଛେ ପରେ। ହଁ। ହଁ, ଇହାଦେ ତ କହୁଛନ୍ ଇମାନେ ଭଞ୍ଜା ଘରେ। ଜଖା ହେଇଗଲେ ନ ମଦ ପିଇ ପିଇ କରି ମାମୁ, ଜାନୁଛ? ଓହୋ। ହଁ। ହଁ, ହେନ୍ତା ସାଙ୍ଗ ଥି ଚାଲୁଛନ୍ କି ନି? ବେଲେ ଗୁଟେ କାମ କର ନ। କେନ୍ତା? ଆମର ଘର ଆଡ଼େ ଦେଖୁଥିବ, ମୁଇଁ ପାଏନ୍ ନେଇକରି ଆଉଛେଁ ଘେ। ଘର ଆଡ଼କେ ଦେଖୁଥିମି? ହଇ। ହଏ, କାଣା ହେଲା? देखबो? हाँ, देखनी जे। नहले चलो, नहले संग दियो पानी मा। हाँ, जे। चलो संग दियो घर। नहीं बुआ, नहीं जाए मुई। नहीं, ସେ ଅଲଗା ପଲାଡ଼ ଯିବା। ସୋ, ସୋ ଜୀବନ କୁ ପରେ ଗାଲି ଦେଉଛେ ପରେ। ହଁ। ମତେ ଦେଖିବ ଗାଲ। ବେଲେ ଥ ସିନା, ମୁଇ ଯାଉଛେ। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ହେବା ଚୁର। ଏ ମାମୁଁ ଗୋ ମୋର। କେନ୍ତା କରି ମୁଇଁ ଏକେଲା ଯିମି ମାମୁଁ ଗୋ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ହେବା ଚୁର। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ହେବା ଚୁର। ଏ ମାମୁଁ ଗୋ ମୋର। କେନ୍ତା କରି ମୁଇଁ ଏକେଲା ଯିମି, ଛାଡ଼ ଗୋ ଖଣ୍ଡେ ଦୂର। କେନ୍ତା କରି ମୁଇଁ ଏକେଲା ଯିମି, ଛାଡ଼ ଗୋ ଖଣ୍ଡେ ଦୂର। ତୁମର ପାହା ତଲେ ମୁଡ଼ିଆ ମାରୁଛେ, ତୁମର ପାହା ତଲେ ମୁଡ଼ିଆ ମାରୁଛେ, କରୁଛେ ଲକ୍ଷେ ଜୁହାର। କେନ୍ତା କରି ମୁଇଁ ଏକେଲା ଯିମି, ଛାଡ଼ ଗୋ ଖଣ୍ଡେ ଦୂର। କେନ୍ତା କରି ମୁଇଁ ଏକେଲା ଯିମି, ଛାଡ଼ ଗୋ ଖଣ୍ଡେ ଦୂର। ସ୍କୁଲ ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁରେ ପିଲେ ବଡ଼େ ଉତ୍ପତିଆ, ଉଠେଇ ନେବେ ଗୋ ଇନୁ। ସ୍କୁଲ ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁରେ ପିଲେ ବଡ଼େ ଉତ୍ପତିଆ, ଉଠେଇ ନେବେ ଗୋ ଇନୁ। ତୁମର ପାହା ତଲେ ମୁଡ଼ିଆ ମାରୁଛେ, ତୁମର ପାହା ତଲେ ମୁଡ଼ିଆ ମାରୁଛେ, କରୁଛେ ଲକ୍ଷେ ଜୁହାର। କେନ୍ତା କରି ମୁଇଁ ଏକେଲା ଯିମି, ନେଇ ଛାଡ଼ ଗୋ ଖଣ୍ଡେ ଦୂର। କେନ୍ତା କରି ମୁଇଁ ଏକେଲା ଯିମି, ନେଇ ଛାଡ଼ ଗୋ ଖଣ୍ଡେ ଦୂର। ବୁଆ ଗୋ, ଏନ୍ତା ଗୀତ ଜାନସି ବୋଲିକରି ମୁଇଁ ନି ଜାନିଥାଇ ରେ ବୁଆ। ହେଁ? ଘରେ ଗୀତ ଗୁଟେ ଗା ତ ରେ, ଝୁମରା ଲାଗବା କହେଲେ, ମୁଇଁ ନି ଜାନେ ଗୋ କହେସି। ଆଇ ମଝା ଗାଁ ଖୋଲି, କେନ୍ ତାର ମାମୁଁ କେ ସାଙ୍ଗ ଦିଅ କହୁଛେ, କାହିଁ ଯାଉଛେ କହୁଛେ। ହେଁ? ଦେଖସି ତ। ଆଏ କି ନି ରେ? ଇ ଶଲାର ଚିପଲ ଲରିଆ ପରା ଆଡ଼କେ, ଲେରିଆ ପରା ଆଡ଼କେ କେନକେ ଯାଉଛେ କହୁଛେ। ଏଇ! କାଁ ହେଲା? କାଁ ହେଲା? ଇହାଦେ ଆଉଛ? ଇହାଦେ ଆଉଛ, ତମେ କେନକେ ଯାଉଛ? ତମର ଦେହେ ଟିକେ ଲାଜ ସରମ ଅଛେ କି ନି ଗୋ? ହେଁ? କାଁ ହେଲା ଯେ? କାଁ ହେଲା ଜି? ଆରେ ଶଲାର ଚିପ, କାଁ ହେଲା ଯେ? ନାଇଁ, ନାଇଁ, ତମକେ କାହିଁ ପଠେଇଥିଲି କହ ତ? ମତେ କେନେ କେ ପଠେଇଥିଲୁ? ଦୁକାନ ପଠେଇଥିଲି ଯେ, ଇ ସକାଲୁ ସକାଲୁ ଯାକ ତମେ ମଦ ପିଉଛ କେ? କ୍ୟା ବାତ ରେ, କହ। କାଁ ହେଲା? ଆସେ କୁଦେ ନାଇଁ କହେ ନା କହୁଛେ। ଖାଲି କନ ଅଟକାମି? କନ ଅଟକାମି? ହଁ? କେନେ କେ ପଠେଇଥିଲୁ ମତେ ଦୁକାନ? ହଁ। ଲା, ଇ 5 ବଜେ ନ ମତେ ଦୁକାନ ପଠାବୁ ଯେ, ତୋର ଲାଗି କେନ୍ ଦୁକାନ ଖୁଲା ଥିବା ରେ? ସେ ଦୁକାନ ଗଲି ଯେ ତାଲା ବନ୍ଦ। ହେ ଦୁକାନ ଗଲି, ତାଲା ବନ୍ଦ। ଆଡୁ ଏନ୍ତା କରି କରି ତ ଗଲି ନ। ଆଚ୍ଛା, ଖାଲି ତମର ଲାଗି ଦୁକାନ ନି ଖୁଲତେ କେ? ଆଉ, ଆଉ, ଆଉ? ହେ ମଙ୍ଗଲୁ ଚାର ଥର ଦେଖିରି। ହେ! ଯେତେବେଲେ ଦେଖଲା ମଙ୍ଗଲୁ, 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 କେନ୍ ମଙ୍ଗଲୁ ରେ? ହେ ଅଏନ ଲୋକ, ତମର ବାକି ନି ସେ ଜାନଲ? ମୁଇଁ କେନ୍ତା ଲୋକ ଆଏ? ତମେ ମତୁଆଲ ଲୋକ ହେଇଗଲ। ମତୁଆଲ ହେଇଗଲି ନା ମୁଇଁ? ମୁଇଁ ମଦ ପିଇ ଯାଇଥିଲି। କାହିଁ ଯାଇଥିଲ ସିନେ? ଏ ବୁଆ, କେନ୍ତା ଗନ୍ଧି ମାରୁଛି। କାଣା ଗନ୍ଧୁଛେ? ସଫଲ ଖାଇଛେ ରେ। ସଫଲ ଖାଇଛ? ଚିଲ୍ଲର ନି ନ କହଲା ଯେ, ସଫଲ ଗୁଟେ ଦେ କହଲି। ଯ ଘର କେ ଯ। ଘର କେ ଯିମି? ତୁଇ କେନେ ଯାଉଛୁ? ବୁଲି ଯାଉଛେଁ, କାହିଁ ଯାଉଛେଁ, ନି ଦେଖବାର କେଁ? ଇ ଘଘରା ଧରିକିରି ବୁଲି ଯାସନ୍। ହେଁ? ପାଏନ୍ ଯାଉଛେଁ। ପାଏନ୍? ପାଏନ୍ ଯାଉଛୁ? ଆମର ପରାର ବୋରିଂ କାଣା ହେଲା? ଏ ବୁଆ, 4 ଦିନ ହେଲା ପାଏନ୍ ନସି ଯାଇଛେ। ତମର କା ଚେତ ସୁରତା ଅଛି? ଆଚ୍ଛା, ମୋର ଚେତ ସୁରତା ନେନ ଯେ ଇ ଘଘରା ଧରିକିରି ତୁଇ ଲେରିଆ ପରା ଆଡ଼କେ ଯାଉଛୁ ଯେ। ରହ ରେ, ଲେରିଆ କଥା ଜାନସୁ? କାଣା? ଲେରିଆ କଥା। ଯେ କଥା ଥି କାଣା ଅଛି କହ? କଥା ଥି ତ ସବୁ ରହେଲା ରେ, କହ। ତମେ କେନ୍ତା ହେନ୍ତା ସବୁବେଲେ କହୁଥିସ ଗୋ, ହେଁ? କାଁ ହେଲା ରେ? ଆଗକେ କାଣା କହ? ମୁଇଁ ନି କହେ ଆଗକେ। ନି କହେ। ତୁଇ ରିସା ହେବୁ। ଆରେ ଯଦି ଭିଡ଼ ଥିବେ ଲେରିଆନ ମାଝି ମାନେ ଥିବେ ହେନ। ଆଉ ତୁଇ ଯିବୁ, ଆମର ଛୁଆ କାନ୍ଦୁଛେ ଗୋ, ଆମକୁ ଟିକେ ମାରିଦିଅ କହିକି ଲରିଆ ଦେ କେନ୍ତା କହବୁ କହ ତ? ହେଟା ମୋର ଟେନସନ, ତମେ ଯାଅ କଲେ କଲେ। ଟେନସନ ହେ। ଆଉ ମୋର ଟେନସନ କାଣା ଅଛି ଜାଣିଛୁ? କାଣା? କେନ୍ ତୋର ମାମୁଁ କେ ସାଙ୍ଗ ଦିଅ କହୁଥିଲୁ ରେ? ଏ ବୁଆ, କାଁ ହେଲା? କେନ୍ ତୋର ମାମୁଁ କେ ସାଙ୍ଗ ଦିଅ କହୁଥିଲୁ? କେନ୍ କେ ଯାଉଛୁ ତୁଇ? ଶଲା, ମଝା ଗାଁ ବୋଲି ମୋର ଇଜ୍ଜତ ରହୁଛୁ। ତୁମର ଇଜ୍ଜତ ଯାଉଛି? ଇଜ୍ଜତ ନି ଯାଉଛେ? ଆଚ୍ଛା, ମୁଇଁ ଇନ ଗୀତ ଗୁଟେ ଗାଇ ଦେଲେ ଯେ ତମର ଇଜ୍ଜତ ପଲେଇ ଯାଉଛେ, ନି କେ? ହଁ। ଆଉ ତମେ ବୁଲି ବୁଲି ଯାଇକି ମଦ ପିଉଛ ଯେ? କେ ମଦ ପିଉଛେ ରେ? ତମେ ପିଉଛ। ମୁଇଁ ପିଉଛେ। ଇଜ୍ଜତ ବାଲା ହେଇଛନ୍। କେନ୍ତା? କାଣା? ଝୁଲା ଧରିକରି ଚିନି ଚାହା ଲାଗି ପଠାବୁ, ଆଉ ଲୋକର ଇଜ୍ଜତ ନେବୁ, ମଝା ଗାଁ ବୋଲି। କାଣା? ଘରେ ଗୀତ ଗୁଟେ ଗାତ ରେ ଝୁମରା ଲାଗ୍ବା କହେଲେ, କେନ୍ତା କହେସି? ମୁଇଁ ନି ଜାନେ ଗୋ କହେସି ନ, ମଝା ଗାଁ ଖୋଲେ କାଣା କହୁଛୁ ରେ? କାଣା ଗୀତ ଗାଇମି ଘରେ? କାଣା ଯେ? କେନ୍ ଦିନେ କେନ୍ତା ସୋର କରି କରି ଗୀତ ଗୁଟେ ଗାଇମି କଲେ ତ କଲେ କଲେ ଶୁଇ ପଡୁଛୁ ବା। ଏ ବା ଝୁମରା ବାଲା ଗୀତ ଗାବୁ ଯେ ନେ ଶୁଇମି କାଏ କହ? ଗୀତ ଗଲା ଝୁମରା ବାଲା ଥିସି। କେନ୍ତା? ହେଁ। ତୁଇ ଜାନିଛୁ? ମୁଇଁ ତ ନି ଜାନି ବୁଆ। ଦେଖୁନ୍ ତ ଆଜ୍ଞା, ଏ ବେଞ୍ଜୋ ମାଷ୍ଟର। କେନ୍ ଆଡ଼କେ ଧ୍ୟାନ ଅଛି ଆଜ୍ଞା? ଆରେ ଝୁମୁରା ଝୁମୁରା ମତେ ଦେଲା ନ। ଏ ଗୁରି ମାରିଛୁ କା ମନ୍ତର। ବାଇଗଣ ଢେଟି ମୂଲା ପତର। ବାଇଗଣ ଢେଟି ମୂଲା ପତର। ହେଇଥିଲେ ତତେ ହେଇଥିବା ତୁ, ହେଇଥିଲେ ତତେ ହେଇଥିବା ତୁ, 16 ନାଇଁ 17। ବାଇଗଣ ଢେଟି ମୂଲା ପତର, ବାଇଗଣ ଢେଟି ମୂଲା ପତର, ବାଇଗଣ ଢେଟି ମୂଲା ପତର, ବାଇଗଣ ଢେଟି ମୂଲା ପତର। ଏ ବୁଆ, ମୋର ଗେଲ୍ହା ଏନ୍ତା ଗୀତ ମାନେ ଜାନସନ୍। ଆଉ? କେନ ରଖିଥିଲ କହୁଛେଁ? ତାକେ ମଚା ତଲେ ଥିଲା। ମଚା ତଲେ ଥିଲା। ଶଲା ମାଝି ମନୁଷ ଦୁହେଟା ଗୀତ ଗାଲେ ସମ୍ବଲପୁରୀ ଗାନାର ଶୋଭା ଦେସି। ହଁ। ଆଉ ଏକଲା ତୁଇ ଇନ ଡଡଙ୍ଗ ଡଡଙ୍ଗ ମାମୁ, କେନ୍ ତୋର ମାମୁ ରେ? ଏଗୋ ବୋର ଲାଗଲା କହି ଦିନି, କାଁ ହେଲା ଜି? ଏନ୍ତା କର ବୋର ଲାଗଲା ଯେ କହି ଦିନି କହି କରି। ରତ, ହଁ। ତୁଇ ଗାଲୁ ଯେ କେନ୍ଟା ମାନେ ବଜାଲେ? ମାନେ ତ ବଜାଲେ ସଭେ। ହେ କବରା କବରା ମତା ଦିଶୁଛନ୍। ସବ୍ ଶଲେ କବରା ଦିଶୁଛନ୍। ହେଟା ବଜାଲା କା? ହଁ। ସେ। ଏ ବୁଆ ଧୁରକୁଟା। ଧୁରକୁଟା ବଜେଇଛେ। ତାର ଢେଟୁ ଥି ସେ ଲାଲଟା ଗୁଟେ କାଣା ବାନ୍ଧିଛେ ଦେଖ ତ। ବଜେଇଛେ। ପତରାସି ର। କାଁ କଥା ବେ ଓଡ଼ିଆ? ଆଜ୍ଞା? କାଁ କିଆ ବେ? ହେଁ? କାଁ କିଆ? ଇ ଶଲା ଲେରିଆ କେ ରେ? ପରଛା ଲେରିଆ ଟା କେ। ପରଛା ଲେରିଆ ଶଲା। କାଣା କହୁ? କାଁ କଥସ୍ ବେ? ଗାଲି ହଉଛେ କେଁ ତମକି? ମତେ ଗାଲି ଦେଲା, ମତେ ଲାଗଲା କାଣା ଲରିଆ ତେ କାଣା ଆଜ ମୁଇଁ ଜିନିଷ ଏଟାକେ। ମତେ ଲେକିନ୍ ଗାଲି ଦେଲା, ମତେ ଲାଗଲା। ତାର ଆଁଖ କେ ନି ଦେଖୁଥି କେଁ? ଶଲା ଡବଲ ଆଁଖ ବାଲା ହେ। ଇ ବଜାଲା କା? ହଁ। ଆଜ୍ଞା। କାଣା କହୁଛ? ଏ ବା, ଏ ବା, ଜାନୁଛି ରେ। ଶଲା ଜାନୁଛି ରେ। ଉଡ଼ିଆ କେଁ? ଉଡ଼ିଆ ମତେ ଲାଗ୍ସି। ଉଡ଼ିଆ ନି ସେ କଟକି ହେ। ଆଜ୍ଞା, ଆପଣ କଟକି ଭାଷା ବି କହେସନ୍? ମୁଁ ଜାଣିଛି ତ। ଭାଗୋ। ମୁଁ ସବୁ ଜାଣିଛି। ସବୁ ଜାଣିଛି। କାଁ କହୁଛେ? ସବୁ ଜାଣିଛି କହୁଛେ। କଟକିଆ ହେ। କଟକିଆ ହେ ଶଲା। ଆଜ୍ଞା, ମୁଇଁ ସମ୍ବଲପୁରୀ ଗୀତ ଗୁଟେ ଗାଇମି ଯେ ତମେ ବଜାବ କେଁ? ବଜାମୁ ନା ହୋ। ମହା? ମହା ହୋ, ବଜାବା ଲାଗି ତ ବସୁଛୁ। ଠିକ ଅଛେ, ମୁଇଁ ଗୀତଟେ ଗାଉଛେଁ। ଗ। ତମେ ବଜାବ। ଲେକିନ୍ ସମ୍ବଲପୁରୀ ଗୀତ ଗାଇମି। ଗ ନା ହୋ। ଏ ରସବତୀ ବିଲାସ, ତାର କେନ୍ତା ଅଛେ? ଏକ ନମ୍ବର। ଲେକିନ୍ କାଁ କରବା, मतवाल गाना। କାଁ ବଏଲୁ? मतवाल गाना ତ। मतवाल गाना ହେ? ହଁ। ଶଲା କେଡ଼େ ଜବର ସିଙ୍ଗରଟେ ଏଇଟାକେ ଗେଇଛେ, ସେଟାକେ मतवाल ଭାବି ଦେଲୁ। ଆଗକେ ଯା ନା, ଦେଖମା ଘେ। ଆଗକେ ଯିମି? ଏ ରସବତୀ ବିଲାସ, ତମେ ଧରେଇ ଦେସ ଧନ ଦେଶୀ ଗିଲାସ, ରସବତୀ ବିଲାସ। ଶଲା ବଜା ବଜଉଛେ ଶଲା। କେଡ଼େ ଜବର ସିଙ୍ଗରଟେ ସେ ଗୀତକେ ମୁଇଁ ଫଲୋ କରୁଛେଁ, ଗାମି ରେ ବନେ ବଜାବା କହୁଛେ ଯେ, ଲେରିଆ ଗାନା ନାଟୁ, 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 ନାଟୁ। ଶଲା ବଜା ବଜଉଛେ ଶଲା, ଭୁସ୍କା ଶଲା। ବୁଆ, ନି ହେଲା କାଁ ବୋ? କାଣା ହେଲା? ନି ହେଲା? ନି, ମୁଟେ ନି ହେ। ବୋଲେ ତୁଇ ଜାନସୁ ବୋଲେ ନିଜେ ଗାଇ କରି ନିଜେ ବଜା। ଦେଖଲୁ। ତାର କଥା ମୁଁ ଜାଣିଛି ତ। ଆଉ ଶଲା କଟକିଆ ମତେ ଫସାଲା ଇହାଦେ, ତୁଇ ଜାନୁଛୁ ବୋଲେ ତୁଇ ଗା ବଜା। ପୋଡ଼ ଲେଖେ ଦିଶୁଛେ, ଗୁଟେ ହାତେ ନାଟୁ ନାଟୁ କରୁଛେ ଦେଖନ୍। ଠିକ ଅଛେ, ମୁଇଁ ଗାଇ କରି ବଜାମି। ଏ ରସବତୀ ବିଲାସ, ତମେ ଧରେଇ ଦେସ ଧନ ଦେଶୀ ଗିଲାସ, ରସବତୀ ବିଲାସ। ବଜା। କେନ୍ତା? ଗଜଡ଼ ଗଞ୍ଜଡ଼ ଗଡ଼ ନଗଡ଼ ଗଜ ମାଗୋ। ଗଜଡ଼ ଗଞ୍ଜଡ଼ ଗଡ଼ ନଗଡ଼ ଗଜ ବୁଆଗୋ। ଗଜଡ଼ ଗଞ୍ଜଡ଼। ଇଏ ବୁଆ, କାଁ ହଉଛ? କାଁ ହଉଛ? ଶଲା, ଇଟା ବଜାର ଠେସ ରେ। ମାନ ଛିଡ଼ାଉଛ? ମାନ ଛିଡ଼ା ରେ, ତୋର ନ ମାନ ଛିଡ଼ୁଛି। ଅବେ ଶଲା, ତୁଇ ତ ପୁରା ରଙ୍ଗ ମେ ତାର କରୁଛୁ। ମତେ ଗାଲି ଦେଲା ରେ? ହଁ, ଗାଲି ଦଉଛି। ପୁରା ରଙ୍ଗ, ପୁରା ରଙ୍ଗ ଅବ ତୁଇ। କେନେ ଶଲା ରଙ୍ଗ? ତୁଇ। ରଙ୍ଗ ମାନେ ଦାଢ଼ି ମେଚା ଧରସ ରେ। ତୁଇ ରଙ୍ଗ। ମୁଇଁ ରଙ୍ଗ ନି ସେ ରେ ଶଲା, ତୁଇ ରଙ୍ଗ ଦେଖବାର ନି ଦେଲେ। କିଏ ଫେ? ଦେଖାମି ତୋତେ ରଙ୍ଗ। ଇହାଦେ ଶଲା ରଙ୍ଗ। चुप बे खड़िया रोड के छक्का। ଛୁଆ, ଘରେ ଶୁଇଛି ଯ। क्या बात रे, क्या बात, ଏକ ନମ୍ବର, ଏକ ନମ୍ବର। ଛୁଆକେ ଘରେ ଶୋଇଛୁ, ଆଉ ମଝା ଗାଁ ଖୁଲି ତୁଇ ମାମୁକେ ଡାକି କରି ପାଏନ୍ ଯାଉଛୁ। ଏହାଦେ ତମର ଚେତଉଛେ କେଁ, ହେଁ? କେନ୍ତା, କେନ୍ତା? ଘରେ ଟିକେ ପାଏନ୍ ନି ନ, ଆଉ ଛୁଆକେ ଶୋଇଛୁ କରୁଛନ୍। ନି ଆଏ ତ ନା ଅତକି ବେଲ୍ ଲେ। ମୁଇଁ ଛୁଆ କାନ୍ଦଲେ ନି ଜାନବ। କାଣା ନି ଜାନବ, କନ୍ଦାବ ନି। ନାଇଁ, ନାଇଁ, ମୁଇଁ ହେତିର୍ ଦାହି ନି ଖା। ହଁ, ଏକଲା ଠିକା ନେଇଛେ କେଁ? ତୁଇ ଜାଣା କରଲେ କହ ପଛେ, ମୁଇଁ ଛୁଆର ଦାହି ନି ଖାଏ। ଛୁଆ କାନ୍ଦଲେ ଅନ୍ନି ହେ କହି ଦଉଛେଁ। କାଁ ହେଲା ଯେ? ହଁ, ମୁଇଁ ଆଉଛେଁ, ଯ। ଆରେ, ମା ସିନେ ଜାନସି ଛୁଆର କଥା। ଆଉ ବୁଆ କାଣା କାନ୍ଦଲେ ହୁଁ ହୁଁ ହା ହା କହି ନବା ହେଇଗଲା। ଛୁଆ ନି କାନ୍ଦବାର କଥା, ଯ। ଆଉ ଚାହା ବନେଇ କରି ରଖିଥିବ। କାଁ ବଏଲୁ? ଚାହା। ବୋଲେ ସେଟା କହ ହେ। କାଣା? ସେ କହେସି ଯେ ଆମର ଘରେ। କାଣା କହେମି? କଣ ଶଲା ଜଲଦି ଭାଗମି ମୁଇଁ। ଇ ଯ ସ୍ୱାମୀ। ଯାଉଛେ ଦେବୀ। ଚାହା। ଚିନି। ଯ। Hello, hello. Sunny.